ຫາເງິນນີ້ມັນງ່າຍໆ ຄັນວ່າຢູ່ເມືອງເຮົາກໍທຳຍາເພິ່ນປໍເພິ່ນທຸບ ທຳຍາເພິ່ນມັດ ເພິ່ນປໍເພິ່ນຫຽມເຮັດໃດເນາະ. ຜູ້ມາເມືອງໄທນີ້ກໍທຳຍາເພິ່ນລຳຕີລຳຍອບເຮັດໃດນີ້ຄັນເນາະ. ອັນນີ້ກໍເປັນປຸ້ນມາເມື່ອວານ ວັນທີ 5 ນີ້ຄັນເນາະ ວັນທີ 5 ເດືອນ 2 ເດືອນ 2569 ນີ້ຄັນເນາະ. ເຈົ້າໜ້າທີ່ເມືອງໄທເຂົາລຳຕີຍອບປຸ້ນລັກເຂົ້າເມືອງນີ້ຄັນເນາະ ແຮງງານເຖື່ອນອັນວ່ານີ້ຄັນເນາະ 13 ກໍນີ້ຄັນເນາະ ເປັນຄົນຊາຍທັງໝົດນີ້ຄັນເນາະ. ເມື່ອມີຄົນແຈ້ງເຈົ້າໜ້າທີ່ເຂົາວ່າ ແອບມີຄົນລັກເອົາຄົນແຮງງານເຖື່ອນເຂົ້າມາທາງໃນນີ້ ກໍເຈົ້າໜ້າທີ່ເຂົາກໍເປີດນີ້ຄັນເນາະ. ເພາະວ່າກໍເປີດນີ້ກໍສຳພັນກາລຳໃນແລ່ນມາຈຳຕາງເສັ້ນໃນຕີນີ້ຄັນເນາະ. ເຈົ້າໜ້າທີ່ເຂົານີ້ກໍຈະໃຫ້ເຂົາກຶດ ເຂົາຊ້ຳກຶດນີ້ຄັນເນາະ. ເພາະວ່າກຶດນີ້ກໍເຈົ້າໜ້າທີ່ເຂົາຂີ່ກາລຳນີ້ຄັນເນາະ. ເພາະວ່າຂີ່ກາລຳນີ້ກໍ ກາລຳນີ້ກໍແລ່ນເຂົ້າເຖິງເຂົາຄືອະດິກປິກນີ້ຄັນເນາະ. ເພາະວ່າກໍເຖິງໃນເຖື່ອນນີ້ກໍໃນກໍຍາດຕາງເຕືອກນີ້ຄັນເນາະ ກໍຍາເຈືອກລຽກໂຄນນ້ຳນີ້ກໍຈັ່ງກາເຈົ້າກາກໍລົງກາແລ່ນແປດນີ້ຄັນເນາະ. ເຈົ້າກາກໍປ່ອຍກາງແປດ ແລ່ນແປດນີ້ຄັນເນາະ. ປ່ອຍໄວ້ກົ້ນມາຈອມມັນທັງໝົດ 13 ກໍນີ້ ປ່ອຍໄວ້ໃນກາມັນນັ້ນນີ້ຄັນເນາະ. ເຈົ້າກາໄດ້ແລ່ນເອົາໂຕລອດແປດນີ້ຄັນເນາະ. ຫາເຮັດການຫາເງິນນີ້ມັນງ່າຍໆ ຄັນເນາະ. ໃນກໍຈ້າງເຂົາມາໜຶ່ງກໍລະ 50,000 ເງິນໄທນີ້ຄັນເນາະ. ສະມາຍອບຫາເງິນກໍສ່ຽງອັນນີ້ຄັນເນາະ.